መርሐባ ብኩም ሓይሳም ወሓይሳት መተቅብለትና ሰላመቼ ዲብ ቀድም እግል ለሰዓት ለዱሉይ ለሀለ አክባር እግል ለቀድምኩም ቱ። ከሰልፍ ለዐባይ አርእስ ለአክባር። ሐንቴ ከዛን ከርከበት ወራታት ዐማር ገብእ። ሸዐብ መትነፈዖት እት መአሰሳት ከደማት እጅትማዕየት ለዐበ። ሙዴርየት ግንዳዕ ጌማም ተዕሊም ገብእ። እት ሊብያ እትፋቅየት አብጠሮት ዘቢጥ ክምሰል ተዕለነት ተሐበረ። ዝያረት ረኢስ ውዘራእ ጃፓን እት ምግባይ ምፍጋር ጸሓይ። ዲብ አውስትራልያ ሽንርብነት ድባዕ ክምሰል ትረአ ተአመረ። ሐን ከዛን ከርከበት ለዐምሮ ለህለው መዋጥኒን እበ ለረክበው በክት ዐማር ወለገብአት እግሎም ሰዳይት እንዴ ትናየተው፣ ዲብ ናይ እጅትማዕየት ወእቅትሳድ መናበረቶም ተቅይር ክምሰል አምጽአው ሸርሐው። ህቶም እግል ኤሪና ዲበ ለሀበወ ሐብሬ፣ ቀደም እላ ዲብ ርዕዮ ለአተንከበት መናበረት ስብክ ወስግም ለሓልፎ ክምሰል ዐለው እንዴ ሐበረው፣ ራክባም እበ ህለው በክት ዐማር ዲብ ሐርስ ወመናበረት ሳብተት ክምሰል ተዐደው አብርሀው። ለረአዮም ለሀበው እት ደንጎበ ሐርሶም ዲብ ለዐበ እቱ ወቅት ለልትረአ ሰራይር ምን መራቀበቶም በረ ገብእ ሰበት ህላ ሰዳይት ለከሰ ጀሀት ጠልበው። መመቅርሐ ሽቁል መሽሩዕ ከርከበት አሰይድ ታደሰ ፍሳዬ ዲብ ሀበየ ሐብሬ፣ ሸዐብ አወላይ መትነፈዒ አርዛቅ ድዋሩ እግል ልግባእ እበ ለፈግረ በርናምጅ አስክ እለ 220 ሄክታር ለለዐምሮ 110 ሐረስታይ ዲበ ገብኦ 230 ብዕዳሜ ዲበ መሽሩዕ እት ሸቁ መናበረቶም ለአጠፍሖ ክምሰል ህለው ሐበረ። ሰይድ ታደሰ እትለ ሕኩመት ለመዋጥኒን ናይ ሐርስ ዘርእ ወተውዚዕ ማይ ሰዳይት ክምሰል ትወዴ እግሎም እሊ ሄኒ እግል ዐማር እንደ አትናየተዮም ለመት ሽቁል እግል ለአስብቆ ሳድዮም ክምሰል ሀለ አፍሀመ። እት ደንጎበ እክል ዲብ ደረጀት ሸዌት ክምሰል በጽሐ ለልትረአ ሰራይር ለሐረስቶት ለአጀርቦም ሰበት ህላ፣ ሰብ መቅደረት ሐርስ ለቀድየት እንደ ደርሰው ሐል እግል ሊደው እግሎም ትፋና። መትነፈዖት ሸዐብ እት ሙዴርየት ሸዐብ እት መአሰሳት ከደማት እጅትማዕየት ለልትሐመድ ክምሰልቱ ሙዲር ለሙዴርየት አሰይድ አቡበከር እብራሂም ሐበረ። ምስል ኤሪና እተ ለወደያ ሙቃበለት አሰይድ አቡበከር፣ እተ ሙዴርየት ሰቡዕ ረውደት ለልትረከበ እቱ 18 መአሰሳት ተዕሊም ክምሰልሁመ ሐተ ዕያደት ወመርከዝ ዓፍየት ክምሰል ሀላ፣ 80 ምን ምእት ምን ስካን ህዬ ማይ ሲቶ እግል ልርከቦ ክምሰል ቀድሮ ዲብ ሸርሕ፣ እትለ ሰነት እግል ወስዖቱ ክምሰል ልትሸቀ ሸርሐ። ከደማት ከህረበት እበ ከስሴ ሽብህ መዲነት ሽዕብ፣ እብ ጀነሬተር ርቱብ ከደማት ትረክብ ክምሰል ህሌት ለሐበረ አሰይድ አቡበከር፣ ምስል ከጥ ሕርጊጎ ልትትራከብ እበ ለአንበታያ እትሊ ወቅት እሊ ለክጡጥ ምዱድ ክምሰል ሀላ ተአመረ። አሰይድ አቡበከር ደንጎበ ለሀላ መጋድዕ እግል ልትወጀድ ጅህድ ትሉሉይ ሰበት ገብእ ሀላ፣ በርናምጅ መትከምካም ደገጊት ህዬ 90 ምን ምእት ክምሰል ትሰርገለ ዲብ ሸርሕ ታርፍ ለሀላ ወራታት ምን አግደ በርናምጅ ክምሰልቱ አፍሀመ። ሙዴርየት ሽዕብ እግል ድዋራት ግብለት መንሸብ፣ ቲሉክ፣ ገድገድ፣ ኪሎ፣ ሸልሸለ ወቂሮ ወወድኢሎ ትከምክም። እት ሙዴርየት ግንዳዕ እብ ዓመት ዲብ መዲነት ግንዳዕ ህዬ እብ ፍንቱይ ዲብ ሐልፈያ ሰለስ ሰነት ዲብ ሄራር ተዕሊም ለትረአ ሐዋን ወበቆዕ ጀዋንብ ለአቀይም መሕበር ጎማት ገብአ። እተ መሕበር ጎማት ብዝሐ መሻረከት ደረሰ ዲብ ዐግሎ ተዕሊም ዲብ ለዐበ መጽእ ምንመ ሀላ፣ ዲብ ፍገሪት ደረሰ እብ ፍንቲት ዲብ ምግባይት ወካልኣይት ደረጀት ድዕፍ ክምሰል ሀላ በርሀ። ድዕፍ ደረሰ እብ ዋጅብ እንደ ትፈረገ በቃዐት ለቡ ተዕሊም ወደረሰ ባቅዓም እግል ለህሉ፣ ዶር ወመሻረከት ዋልዴን ደረሰ ወሙደርሲን እግል ተዕበ መትፋቀዲ ትቀደመ። መስኡል ፈርዕ ውዛረት ተዕሊም እቅሊም ቅብለት በሐር ቀያሕ አሰይድ ረሺድ መሐመድ ዑስማን እተ አስመዐ ከሊመት፣ ዲብ መዲነት ግንዳዕ ለሀለያ መዳርስ በቃዐት ደረሳህን ዲብ ትነቅስ፣ አትካራም ደረሰ ህዬ ዲብ ዘይድ ክምሰል መጸ እንደ ሐበረ፣ ሄራር ተዕሊም ክም በዲሩ እግል ለአቅብል ዕላቀት ሱላስየት ዋልዴን ደረሰ ወሙደርሲን እግል ትትደቀብ አትፋቀደ። ሙዲር ሙዴርየት ግንዳዕ አሰይድ ዑመር ያሕያ ሐጂ ዲበ ሐልፈያ ሰኖታት ለትረአ ድዕፍ ሐል አሳሲ እግል ልርከብ ዲበ ለገብእ ጅህድ እዳረት ሙዴርየት ግንዳዕ ክምሰል ትከድም አከደ። ሙሽተርከት ዲብ ደንጎባ ሙደርሲን እብ ስታት እግል ሊጊሶ፣ ደረሰ ሐምቃም እንደ ትፈረገው ወሱግ ደራሰት እግል ትትሀየብ፣ ዋልዴን ደረጀት በቃዐት አጀኒቶም እግል ልታብዖ፣ በቃዐት ተዕሊም ዲብ መአንብታይት እግል ትትደቀብ ሕበር እግል ልክደሞ ለልብል ወብዕድ አራእ ቀደመው። እዳረት ደዋይሕ ሀይኮታ መትከምካም ደገጊት ምን አውለውያት በርናምጅ ክምሰልቱ እተ እግሉ ሰርገለት እጅትማዕ ሰርሐት። ሙዲር ለሙዲርየት አሰይድ ሸኸዲን ሳልሕ ብሰበት ኢመትከምካም ገሌ ዐዶታት ምን መትነፍዖት ከደማት እጅትማዕየት ለትመነዐ ክፋል ሙጅተማዕ ክምሰል ሀላ እት ሸርሕ፣ እሊ ሐል እግል ልትባሰር እግሉ ዝያድ ሰበት ልትከደም፣ መስኡሊን እዳራት ደዋይሕ ወመስኡሊን አጅህዘት ሕኩመት እብ መትሰባል እግል ልክደሞ ትወሳ። እተ እጅትማዕ አደቀቦት በርናምጅ ሕፍዘት ማይ ወትርበት፣ አትሓያስ እት እዳረት መሻርዕ ማይ ሲቶ ለትረአ ነዋቅስ፣ አትራትዖት መትከምካም ደገጊት ወዛይደት መሻረከት ደረሰ፣ እት ሰነት 2020 መትሐሳር ለልትሀየብ በርናምጅ ክምሰልቱ ትወደሐ። ሙሽተርከት ህዬ እት መአሰሳት ከደማት እጅትማዕየት ለልትረአ መጋድዐት እግል ልርሄ ሐቆ ለአትፋነው፣ ለትሰተተ በርናምጅ እግል ልትዓወት ዶሮም ክምሰል ለአዘይዶ አከደው። ሓይሳም መተቅብለት ዲብ አክባር ካርጅ እግል ንትዐዴ ቱ። እት ፍንጌ ጄሽ ሕኩመት ሊብያ ወጅሃት መዓረደት እትፋቅየት አብጠሮት ዘብጥ ክምሰል ትበጽሐት ትሸርሐ። እሊ እብ ዜሮነት ትርክ ወሩስያ ለትበጽሐት እትፋቅየት ምን ዮም 12 ጃንዋሪ ፈዓሊ ክምሰል ትገብእ ትሸርሐ። ለእትፋቅየት እት መዲነት ጠራብሉስ ወድዋራ ገብእ ለሀላ ሸፍ እግል ለአትሀውኑ ክምሰል ቀድር ለትሸረሕ ምንመ ሀላ፣ ክልኢቶም ለጅሃት እት ኪደት ለመፋሀመት አድሕዶም እግል ለአትማሮ እምቡታም ሰበት ህለው፣ ፈዓልየት ናይለ መፋሀመት ደማን ክምሰል ኢትረክብ መሐልሊን ናይለ አድዋር ፈርሀቶም ሸርሖ። እሊ ክእነ እት ሀላ፣ እት ዮም 11 ጃንዋሪ እት መዲነት ሞስኮ ምስል ረኢስ ቭላድሚር ፑቲን ለትራከበት ህድግ ለወዴት ሜርሓይት ጀርመን አንገላ መርከል፣ ዐዳ እብ ቀድየት ሊብያ ለለሀድግ ዋዕላ እግል ትትሐደር ዱሊት ክምሰል ህሌት አትአመረት። እት ሰነት 2011 ለአንበታ መሻክል ዐስከርየት ሊብያ እግል ለአክትም ገብእ ለዐላ ናይ መንጠቀት ወእድንያይ ጅህድ አስክ እላ ፍገሪት ክምሰል ኢትረከበት ምኑ ልትሸረሕ ህላ። ረኢስ ውዘራእ ጃፓን ሺንዞ አቤ እት ሰለስ ደውለት ምግባይ ምፍጋር ጸሓይ ዝያረት እግል ሊዴ እት ዮም 11 ጃንዋሪ ሪያድ ስዑድያ አታ። ምስል ሰብ ሰልጠት ስዑድያ እተ ለወደዩ ልቃኣት ለረከዘ ህድግ ለወዳ ወዚር አቤ፣ ብክሱስ ተጠውራት ሐዲስ መንጠቀት ምግባይ ምፍጋር ጸሓይማ ክምሰል ህድግ ልትሸረሕ ሀላ። ረኢስ ውዘራእ ሺንዞ አቤ ዝያረቱ አስክ ኢማራት ወዑማን እንደ አተላላ፣ ምስል ሰብ መዝ ናይለ ደውለት ሕድ ለሸብህ ህድግ ክምሰል ወደ በርናምጅ ሀላ። ዝያረት ረኢስ ውዘራእ አቤ እት ፍንጌ ጃፓን ወድወል ምፍጋር ጸሓይ ለህሌት ዕላቀት አደቀቦት ሲያይት ክምሰልታ መተቅብለት ናይለ ድዋር ለአፍህሞ። እትሊ ወቅት እሊ እተ መንጠቀት ክሉቅ ለሀላ መሻክል እት አትሀደኦትመ ተረት እግል ተሀለ እግሉ ክምሰል ቀድር ልትሐበር። ቴለል መንጠቀት ምግባይ ምፍጋር ጸሓይ ለዐበ እድንያይ ርእስ ጋብእ ክምሰል ሀላ ልትአመር። ሕኩመት አውስትራልያ እተ ዐድ ልትረአ ለሀላ ነድባዕ እግል ትክራዕ ሕውና ክምሰል አርኤት ለአመት። ረኢስ ውዘራእ ናይለ ዐድ ስኮት ማሪሰን፣ ሕኩመት እት ፍንጌ ተቅይር ጀው አግደ ሄኒ ክልቅት ለህሌት ብቆት ነድ እግል ትራቅብ አክጠኣት ክምሰል ወዴት እት ዮም 11 ጃንዋሪ እተ ለሀበዩ ሸርሕ ሐበረት። ረኢስ ውዘራእ ማሪሰን እሊ ሸርሐ፣ ሕኩመት እግለ ነድ እግል ትክራዕ ተረት ክምሰል ኢአግዴት ለአትማርር። ምን ብዝሓት መዳይን አውስትራልያ ዋስዕ አሴራር መዓረደት እተ ገብእ እቱ ለሀላ ወቅትመ፣ እተ ዐድ ምን ወርሕ ሰፕተምበር ሰነት 2019 ለትረአ ነድ አስክ እላ እት ሐንተ መራቀበት ክምሰል ኢአተ ተቃሪር ለአፍህሞ። ሕኩመት አውስትራልያ እግል ራቀበት ወዲ ለህሌት ጅህድ ድሁር ክምሰልቱ ለመሴረት ለሐብሮ። እበ ነድ አስክ እላ ሐድ 30 ነፈር ክምሰል ሞተው ለሐበረው ተቃሪር፣ ዝያድ 2000 ቤት ክምሰል ነዳ ወእት ድዋር ህዬ መደረት ዐባይ ክምሰል ጀሬት ተሐበረ። ከግድም ሓይሳም ወሓይሳት መተቅብለትና እግል ሰዓት ለተላ አክባር ትለታም ሀላ።